ଇଟା ହେଲା ସେ ମୂଲା ଶାଗ୍। ଦେଖୁନ୍, ଇଟା କାଟି କୁଟା କରି ରେଡି କରିଛନ୍। ଏବେ ଆମର୍ କରିଶ୍ମା ଇଟା ଏବେ ପାତଲଘଣ୍ଟା ଘେଟା କରୁଛନ୍, ଯେନ୍ଟାକି ପରଜିବେ, ମିଶେଇ ଦେବେ ଶାଗ୍ରେ। ଧରି ଧାରି ଏଛେନ୍ ପକାବେ। ଏବେ ଘାଟୁଛନ୍ ଟିକେ, ମିକ୍ସ କରିଦେବେ ଏବେ। କେତେ ମିନିଟ୍ ତକ୍ ସିଝବା ଏଟା? 10 ମିନିଟ୍। ଦେଖ, 10 ମିନିଟ୍ ତକ୍ ଏବେ ସିଝାବେ। ତାର୍ ମାନେ ହେଲା ପରେ ଥାଲିକେ ଖାପି ଦେଇଛନ୍ ଏବେ, କାଁ ଯେ ଜଲ୍ଦି ସିଝିଯିବା ବୋଲିକରି। ଆପକେ ଆମକେ ଦେଖାମି ଏବେ, ଏଇଟା ଆମର୍ ଟିଭି ରୋଷେଇ ରୁମ୍। ଏଇଟା ଗୋଟେ ଅଛେ କ୍ୱାର୍ଟର, ଦେଖ ସେଟା ପୂଜା କ୍ୱାର୍ଟର। ଏଇଟା କାଁ କରବ ଏଇଟା? ଏଟା ପୋଛିମୁ। ଲେସୁନ୍କେ। ଲେସୁନ୍କେ ଟିକେ ହିଟେଇ ଦେମା, ତାପରେ ଗଲା ଯେ ଟିକେ ଚୁପି ଦେମା, ତାପରେ ଗଲା ଯେ ଟିକେ ଚୁପି ଦେମା। ଟିକେ ଦେଖିଦିଅ ଟିକେ। कि क्या मजाक कर रहे हो क्या? दांत निकलता है। ଛେଲ୍ ମନ ଅଛନ୍। ଏକ, ନି, ଦେଖିଦେ ଟିକେ। ନି, ନି, ଚୋରି ଯିବା ତାଲି। ଇଟା ୱାହ, ୱାହ, ଟିକେ ଦେଖି ଦିଅନ୍, ଟିକେ ଦେଖିଦିଅ ଟିକେ। ଠିକ୍, କ୍ୟା ମସ୍ତ ଦିଶୁଛେ ହୋ ପୁରା। କାଁ କରବ ଏଇଟା? ଶାଗ୍ ପୋଛିମା ଏଇଟା। ଲେସୁନ୍ କୁଟବ କି କାଁ? ହୁଁ। ଜଲ୍ଦି ଜଲ୍ଦି କର, ଆମର୍ ସାଙ୍ଗମାନକେ ଦେଖାମା। ସିଝିଗଲାନି ଟିକେ ଦେଖୁନ୍, ତାପରେ ଦେମା ପୋଛି ଦେମା। ଦେଖ, ଏବେ ସିଝିଗଲା, ଘାଟି ଦିଅ ଟିକେ ଏବେ, ଆଉ ପରଜି ଦେବେ। ଟିକେ। ଦେଖ, ଆପଣମାନେ ଭଲସେ ଦେଖ। ସିଝିଗଲା ନା? ପୋଛି ଦେମା ଏବେ। କାଣା କହିବ? ଲେସୁନ୍, କଞ୍ଚାମରିଚ। ତେଲ୍ ପକଉଛନ୍। ପକେଇଦେମା। ଦେଖୁନ୍। ଇଟା ମିର୍ଚାଟା କରୁଛନ୍। ସୋର୍ଷ ପକେଇଦେଲେ ଏବେ। ଏବେ ଲେସୁନ୍ ପକାବେ। ଇଟା ଆମର୍ ଦେଶୀ ଖାନା। ଲେସୁନ୍ ଟିକେ ଏଟା କରୁଛନ୍। ଲେସୁନ୍ ହେଇ ସାରିଲା ପରେ ତାପରେ ଶାଗ୍କେ ପକେଇଦେବେ। ହେଇଗଲା, ତାପରେ ପକେଇଦେମା ଏଟା। ଶାଗ୍କେ ପକାଲେ ଏବେ। ଶାଗ୍ ତ ବହୁତ ବଢ଼ିଆ ଲାଗ୍ସି ନା? ଆପଣମାନକେ ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲା ଆପଣମାନକୁ ବୋଇଲେ କମେଣ୍ଟ କରବ, ଲାଇକ୍ କରବ ଆଣ୍ଡ ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବା ନାଇଁ ଭୁଲବ। ଆପଣମାନକୁ ମୋର୍ ଜୁହାର।